ܒܣܝܡܐ ܪܒܐ، ܡܠܦܢܐ ܡܝܟܐܝܠ ܡܡܘ، ܗܕܐ ܡܢܗܪܬܐ. ܐܝܟ ܕܡܘܕܟܪܝ ܡܢ ܩܕܡ ܥܕܢܐ ܐܢܐ ܠܐ ܝܘܢ ܡܠܦܢܐ، ܘܒܚܕܝܐ ܝܘܢ ܕܦܬܚ ܠܝ ܩܨܬ ܠܐܟܐ ܩܕ ܗܘܐ ܠܗ ܚܕ ܢܘܗܪܐ ܡܢ ܡܠܦܢܐ. ܐܢܐ ܢܝܫܝ ܝܠܗ ܠܐܟܐ ܩܕ ܐܝܡܝ ܐܘܪܚܐ ܕܟܬܒܬܐ ܒܬ ܡܦܠܚ ܡܠܦܢܐ، ܘܐܝܡܝ ܒܘܫ ܦܫܝܛܬܐ ܝܠܗ، ܘܐܝܡܝ ܒܘܫ ܥܣܩܐ ܝܠܗ، ܝܢ ܚܕ ܡܢܕܝ ܐܚܪܢܐ ܝܠܗ. ܒܣ ܢܝܫܝ ܝܠܗ ܩܕ ܝܠܘܦܐ ܚܝܪ ܘܚܙܐ ܡܠܦܢܐ ܕܐܟܝ ܒܟܬܒܐ ܝܠܗ، ܕܐܟܝ ܒܬ ܐܡܪ ܩܕ ܐܦ ܝܠܘܦܐ ܓܘܓ ܒܗܝ ܐܘܪܚܐ. ܘܠܐܟܐ ܠܐ ܝܠܗ ܗܘܓܐ ܕܕܒܪܚ ܓܘ ܟܠܗ ܕܐܢܝ ܐܬܘ̈ܬܐ، ܝܢ ܟܬܒܚ ܠܢ ܐܬܘ̈ܬܐ ܕܐܢ ܡܗܘܕܪܐ ܠܗ ܠܐܟܐ، ܐܢ ܡܗܘܕܪܝ ܠܝ، ܐܡܝܪܝ ܐܢܐ ܗܘܐ ܣܢܝܩܘܬܐ ܩܐ ܟܬܒܬܐ. ܘܫܩܠ ܠܝ ܐܦ ܫܛܪܐ ܕܐܢܝ ܐܘܪܚܐ ܕܟܬܒܬܐ ܗܪ ܡܢ ܕܐܗܐ ܟܬܒܐ ܕܡܝܩܪܬܐ ܡܕܠܝܢ، ܡܚܙܘܝܐ ܝܠܗ ܟܠ ܐܬܘܬܐ ܕܐܟܝ ܒܬ ܦܝܫܐ ܟܬܝܒܬܐ. ܘܕܘܢ ܦܪܡܐ ܕܝܢ ܒܫܡܥܝܐ ܩܕ ܐܝܬ ܐܘܪ̈ܚܬܐ ܦܪ̈ܝܫܐ ܩܐ ܟܬܒܬܐ، ܘܪܒܐ ܡܛܥܢܐ ܡܢܬܐ ܡܢ ܕܐܗܐ ܡܢܗܪܬܐ ܕܝܗܒܠܗ ܡܠܦܢܐ ܡܝܩܪܐ ܠܐܟܐ. ܘܓܘ ܕܐܗܐ ܟܬܒܐ ܕܐܡܝܪܝ ܡܚܫܘܚܐ ܝܢܐ ܩܕ ܐܦ ܩܠܐ ܕܙܘܥܐ ܦܐܫ ܡܘܦܠܚܐ ܠܗ ܫܡܐ ܕܙܘܥܐ، ܐܝܟ ܕܠܐܟܐ ܒܚܙܝܐ ܝܘܚ، ܩܡ ܙܘܥܐ، ܩܠܐ ܝܢ ܩܠܐ، ܝܡܐ ܝܢ ܝܡܐ. ܠܐ ܝܠܗ ܗܘܓܐ ܕܥܒܪܚ ܓܘ ܕܐܢܝ ܦܘܨܠ̈ܐ. ܘܚܕ ܡܢܕܝ ܐܝܟ ܕܐܡܝܪܝ، ܗܘ ܟܬܒܐ ܬܪܝܢܐ ܕܚܡܠ ܠܝ ܒܝܗ ܡܝܩܪܬܐ ܡܕܠܝܢ ܕܝܒܝܣ، ܝܠܗ ܒܟܬܒܐ ܝܠܗ ܒܘܬ ܐܬܘ̈ܬܐ ܛܠܝܩ̈ܐ. ܟܕ ܝܕܥܚ ܐܚܢܢ ܐܝܬܠܢ ܥܣܩܘܬܐ ܦܪܝܫܐܝܬ ܝܠܘܦ̈ܐ ܕܝܢܐ ܒܩܝܡܐ ܓܘ ܕܗܘ ܐܬܪܐ ܩܕ ܐܬܘܬܐ ܦܝܫܐ ܝܠܗ ܟܬܝܒܬܐ ܘܠܐ ܦܝܫܐ ܡܘܦܠܚܬܐ. ܒܟܬܒܐ ܝܠܗ ܚܕܐ ܩܨܬܐ ܙܥܘܪܬܐ ܒܘܬ ܐܬܘ̈ܬܐ ܛܠܝܩ̈ܐ. ܘܐܟܐ ܪܒܐ ܐܢܐ ܒܪܥܝܢܝ ܐܢܢܩܝܬܐ ܝܠܗ ܩܕ ܡܠܦܢܐ ܥܡ ܝܠܘܦ̈ܐ، ܝܠܘܦ̈ܐ ܒܬ ܗܘܝ ܩܪܝܐ ܟܬܒ̈ܐ، ܡܠܦܢܐ ܒܬ ܡܚܙܐ ܨܘܪܬܐ ܠܐܟܐ ܥܡ ܣܩܛܢܬܐ، ܘܒܬ ܡܚܙܐ ܩܕ ܐܬܘܬܐ ܕܠܬ ܠܐܟܐ ܦܝܫܐ ܝܠܗ ܟܬܝܒܬܐ ܠܐ ܦܝܫܐ ܪܬܡܬܐ. ܗܪ ܗܕܟ ܡܚܙܘܝܐ ܝܠܗ ܠܐܟܐ ܓܘ ܐܬܘܬܐ ܕܚܕ، ܕܠܬ ܒܬ ܛܠܩܐ ܘܒܬ ܡܚܙܐ ܓܘ ܕܐܢܝ، ܡܢ ܕܐܢܝ ܡܠ̈ܐ ܕܓܘ ܟܬܒܬܐ. ܘܐܝܬܠܢ ܐܝܟ ܩܐ ܛܘܦܣܐ ܐܠܦ ܠܐܟܐ ܛܠܩܐ ܝܠܗ، ܢܝܫܐ ܝܠܗ ܩܕ ܡܠܦܢܐ ܒܬ ܡܚܙܐ، ܒܬ ܩܢܝܐ ܩܐ ܝܠܘܦ̈ܐ ܩܕ ܚܙܝ ܘܒܬ ܦܫܩ ܩܡܘܕܝ ܝܠܗ ܒܛܠܩܐ ܘܩܡܘܕܝ ܝܠܗ ܟܬܝܒܬܐ. ܘܟܬܒܐ ܬܠܝܬܝܐ ܕܐܡܝܪܝ، ܒܝܕ ܡܝܩܪܐ ܢܪܣܝ، ܕܝܠܗ ܟܬܒܐ ܕܥܨܝܬܐ، ܚܫܒܢ ܚܕ ܚܘܡܠܢܐ ܒܬ ܗܘܐ ܩܐ ܝܠ̈ܐ ܘܒܢܬ̈ܐ، ܒܘܠܓܢܐ ܒܣܝܡܐ ܩܕ ܐܬܘܝ ܘܚܙܝ ܝܢ ܛܥܝ ܒܬܪ ܐܬܘ̈ܬܐ ܓܘ ܕܐܢܝ ܣܕܪ̈ܐ. ܐܝܟ ܕܒܚܙܝܐ ܩܐ ܛܘܦܣܐ ܩܐ ܦܦܐ. ܢܘܢܐ، ܠܐ ܝܕܥܢ ܡܫܟܚܢܗ ܠܐܟܐ ܠܐ ܓܫܩ ܩܡ ܕܐܢܐ. ܠܐ ܝܘܢ ܒܚܙܝܐ ܠܗ. ܦܨܘܠܬܐ ܝܠܗ. ܢܘܢ؟ ܠܐ، ܠܐ. ܗܐ، ܒܣܝܡܐ. ܗܝܓܗ، ܦܫܝܛܐ ܝܠܗ، ܐܝܬܠܢ ܩܐ ܛܘܦܣܐ ܕܡܨܥܝܐ، ܥܣܩܘܬܐ ܡܨܥܝܬܐ، ܘܐܝܬܠܢ ܐܝܟ ܕܝܬܘܢ ܒܚܙܝܐ، ܥܣܩܐ ܝܠܗ. ܩܐ ܗܕܟܐ ܚܘܫܒܝ ܐܢܐ ܒܝܗܒܝ ܚܕ ܒܘܠܓܢܐ، ܚܕ ܡܘܠܐ، ܚܕ ܚܘܡܠܢܐ ܩܐ ܝܠܘܦ̈ܐ. ܢܝܫܐ ܝܠܗ ܐܝܟ ܕܐܡܝܪܝ، ܙܪܥܬܐ ܕܚܘܒܐ، ܡܙܝܕܬܐ ܕܚܘܒܐ ܓܘ ܠܒܐ ܕܝܠ̈ܢ ܘܒܢܬ̈ܢ، ܘܡܦܠܚܬܐ ܕܐܘܪ̈ܚܬܐ ܕܠܚܡܝ ܩܐ ܟܠ ܐܕܫܐ ܝܢ ܦܨܠܐ ܕܡܦܠܚܬܐ. ܗܕܝܐ، ܒܬ ܕܥܪܢ ܡܢܕܪܫ ܥܠ ܚܕ ܫܒܥܐ، ܝܐ ܠܐ ܡܦܠܚ ܠܗ، ܒܣ ܚܕ ܛܘܦܣܐ ܙܥܘܪܐ ܝܗܘܐ. ܗܕܝܐ، ܨܘܪܬܐ ܠܐ، ܠܐ ܒܪܚܫ. ܠܐ، ܠܐ، ܠܐ ܚܝܠܐ. ܦܚܠܬܐ. ܐܢܐ ܚܫܒ ܠܝ ܟܝܣܐ. ܐܕܝܐ ܢܝܫܐ ܝܠܗ ܕܡܚܙܢ ܪܥܝܢܝ ܕܐܟܝ ܒܬ ܡܦܠܚܚ ܚܫܘܒ̈ܐ ܥܡ ܕܐܢܝ ܡܣܩܛܢܝܬ̈ܐ ܕܚܫܘܒ̈ܐ ܩܐ ܡܦܠܚܬܐ ܕܠܫܢܐ. ܐܕܝܘܡ ܝܘܡܐ ܐܝܬܠܢ ܪܒܐ ܨܘܪ̈ܝܬܐ ܫܦܝܪ̈ܐ ܓܘ ܢܘܠܐ ܬܒܝܠܝܐ ܝܢ ܓܘ internet، ܘܡܨܚ ܕܡܫܟܚܚ ܪܒܐ ܡܢ ܕܐܢܝ ܨܘܪ̈ܝܬܐ ܩܕ ܓܪܫܝ ܠܗ ܚܘܒܐ ܕܒܢܬ̈ܐ ܘܝܠ̈ܐ ܩܐ ܠܫܢܐ. ܩܐ ܛܘܦܣܐ ܒܬ ܡܠܦܚ ܒܘܬ ܦܨܠܐ ܕܛܥܘܢܝܬ̈ܐ ܝܢ ܦܐܪ̈ܐ، ܦܨܠܐ ܕܝܪܩܬܐ، ܠܒܝܫܬܐ، ܒܘܬ ܡܢܝ ܕܓܘ ܒܝܬܐ، ܒܘܬ ܪܕܝܬܐ، ܒܘܬ ܡܢܕܝܢ̈ܐ ܦܪ̈ܝܫܐ. ܐܗܐ ܡܢܕܝ ܚܫܒܢ ܒܚܘܫܒܝ ܪܒܐ ܐܢܢܩܝܐ ܝܠܗ ܩܕ ܡܬܚ ܨܘܪ̈ܝܬܐ ܫܦܝܪ̈ܐ ܥܡ ܟܬܒܬܐ ܕܠܫܢܐ. ܩܐ ܛܘܦܣܐ ܠܐܟܐ ܚܒܘܫܐ، ܒܬ ܗܡܙܡ ܪܒܝ ܩܕ ܐܝܬ ܦܨܠܐ، ܐܕܫ̈ܐ ܦܪ̈ܝܫܐ ܕܚܒܘܫܐ، ܒܬ ܗܡܙܡ ܒܘܬ ܐܝܠܢܐ ܕܚܒܘܫܐ، ܛܪܦܐ ܕܐܝܠܢܐ، ܐܝܟܐ ܚܒܘܫܐ ܦܝܫܝ ܙܪܝܥܐ، ܓܘ ܕܐܝܡܝ ܐܩܡܐ، ܘܗܕܟܐ ܫܪܟܐ ܕܡܢܕܝܢ̈ܐ. ܚܘܚܐ، ܚܚܘܢܝܬܐ، ܪܒܐ ܡܢ ܕܐܢܝ ܫܡܢ̈ܐ ܒܕܘܙܘܬܐ ܥܣܩܐ ܗܘܐ ܐܠܝ، ܒܣ ܡܘܫܟܚܝ ܠܝ ܓܘ ܕܐܗܐ ܟܬܒܐ ܕܡܝܩܪܬܐ ܕܝܒܝܣ. ܠܐ ܝܕܥܢ، ܫܩܝܠܝ ܠܗ ܡܢ ܕܐܗܐ ܟܬܒܐ، ܠܐ ܡܨܢ ܕܐܡܪܢ ܩܕ ܬܪܘܨܐ ܝܢܐ ܝܢ ܠܐ. ܘܚܕ ܡܢܕܝ ܕܥܓܒ ܠܝ ܚܙܐ ܠܝ ܩܕ ܦܪܬܩܠܐ ܕܐܡܪܚ ܐܚܢܢ، ܗܠܒܬ ܦܪܬܩܠܘܣ ܝܢܐ ܒܠܫܢܐ ܝܘܢܝܐ، ܒܐܡܪܐ ܝܠܗ ܬܪܘܓܐ، ܬܪܘܓܐ ܚܠܝܐ ܘܬܪܘܓܐ ܚܡܘܨܐ. ܘܗܠܒܬ ܡܢ ܬܪܘܓܐ ܡܨܢ ܐܢܫܐ ܡܛܪ ܥܨܪܐ، ܕܥܨܪܐ ܬܪܘܓܐ ܚܠܝܐ، ܕܥܨܪܐ ܕܚܒܘܫܐ، ܘܫܪܟܐ ܕܡܢܕܝܢ̈ܐ. ܢܝܫܝ ܝܠܗ ܡܢ ܚܕ ܨܘܪܬܐ ܒܬ ܐܙܠ ܐܢܫܐ ܠܨܘܪ̈ܝܬܐ ܦܪ̈ܝܫܐ، ܘܐܗܐ ܒܬ ܝܗܒܐ ܘܠܬܐ ܘܫܩܠܬܐ ܒܝܬ ܝܠܘܦܐ ܘܡܠܦܢܐ، ܒܝܬ ܝܠܘܦܐ ܘܡܠܦܢܐ، ܘܒܝܬ ܝܠܘܦܐ ܒܝܬ ܕܠܝܐ. ܐܝܬ ܚܕܟܡܐ ܐܕܫ̈ܐ ܦܐܪ̈ܐ ܠܐܟܐ ܕܠܐ ܝܠܗ ܗܘܓܐ ܕܐܡܪܢ ܫܡܢ̈ܐ، ܒܣ ܠܐ ܡܘܫܟܚ ܠܝ ܠܫܢܐ ܐܬܘܪܝܐ ܩܐ ܠܫܢܐ ܕܡܘܙܐ. ܠܐ ܝܕܥܢ، ܥܪܒܝ ܐܡܪܝ ܠܗ موزة، ܠܐ ܝܕܥܢ. ܗܪ ܗܘ ܕܘܣ ܝܠܗ. ܐܝܬܠܢ ܗܠܒܬ ܥܢܒ̈ܐ. ܘܐܝܬ ܐܕܫ̈ܐ ܕܝܪܩܬܐ ܝܢ ܝܪܩܐ. ܐܦ ܐܝܐ ܥܓܒ ܠܝ ܡܐ ܕܚܙܐ ܠܝ ܩܐ ܫܡܐ ܕܐܗܐ ܕܐܡܪܚ ܠܗ ܒܢܓܢܬܐ ܝܠܗ ܚܝܟܬܐ. ܝܒܪܘܚܐ. ܠܐ ܝܕܥܢ، ܐܢܐ ܠܐܟܐ ܚܙܐ ܠܝ ܗܡ ܓܘ ܕܐܗܐ ܟܬܒܐ. ܒܨܠܐ ܓܙܪܐ ܝܕܥܚ ܠܗ. ܗܠܝܘܢ ܡܒܝܘܢܐ ܝܠܗ ܠܐ ܚܒܪܐ ܐܬܘܪܝܐ، ܠܐ ܝܕܥܢ. ܐܝܟ ܠܬܝܢܝܐ ܝܠܗ ܡܒܝܘܢܐ، ܠܐ ܝܕܥܢ. ܡܟܐ ܐܝܐ ܗܝܟ ܝܕܝܥܬܐ ܝܠܗ. ܠܐ، ܡܟܐ ܗܠ ܠܫܢܐ ܐܬܘܪܝܐ ܝܠܗ ܚܫܒܢ، ܠܐ ܪܒܝ؟ ܡܟܐ. ܠܐ، ܐܢܐ ܚܕܘܢ ܫܡܝܐ. ܗܝܓܗ ܢܝܫܝ، ܐܢ ܕܝܠܗ ܠܫܢܐ ܐܬܘܪܝܐ ܠܐ ܝܕܥܢ. ܩܕ ܐܢܫܐ ܡܨܐ ܕܚܫܠ ܚܫܚܬܐ ܚܕܬܐ، ܩܕ ܐܢܫܐ ܡܨܐ ܕܚܫܠ ܚܫܚܬܐ ܚܕܬܐ ܩܕ ܠܚܡܝ ܡܢ ܕܐܗܐ ܕܪܐ، ܩܕ ܝܕܥܚ ܟܠܗ ܝܠ̈ܐ ܙܥܘܪ̈ܐ ܒܢܬ̈ܐ ܡܚܒܝܢܐ popcorn. ܡܟܐ ܒܩܝܥܐ. ܩܡܘ ܠܐ ܒܚܫܠܚ ܚܫܚܬܐ ܚܕܬܐ، ܩܕ ܚܕ ܡܪܐ ܡܙܝܕܚ ܚܘܒܐ ܕܠܫܢܢ ܩܐ ܝܠ̈ܐ ܒܢܬܢ ܩܕ ܚܙܝ ܩܕ ܐܗܐ ܠܫܢܢ ܡܨܝ ܡܦܠܚܝ ܠܗ، ܡܦܠܚܝ ܠܗ ܓܘ ܚܝܘܬܐ ܝܘܡܝܬܐ. ܩܕ ܚܕ ܪܒܐ ܐܢܢܩܝܬܐ ܐܢܐ ܠܐ ܝܘܢ ܒܐܡܪܐ ܐܢ ܕܐܢ ܬܪܝܨܐ ܗܡܙܘܡܐ ܠܐܟܐ، ܢܝܫܝ ܝܠܗ ܐܢ ܕܝܠܗ ܡܟܐ ܠܫܢܐ ܐܬܘܪܝܐ ܝܢ ܠܐ، ܒܣ ܢܝܫܝ ܝܠܗ ܩܕ ܗܕܟܐ ܐܘܪܚܬܐ ܩܕ ܚܫܠܚ ܚܫܚܬܐ ܚܕܬܐ ܩܕ ܠܚܡܝ ܡܢ ܕܪܐ ܘܩܕ ܡܙܝܕܝ ܚܘܒܐ ܝܢ ܝܗܒܝ ܚܘܒܐ ܩܐ ܠܫܢܐ ܩܐ ܝܠ̈ܐ ܒܢܬ̈ܐ. ܐܝܬ ܐܢܝ ܐܚܪ̈ܢܐ ܝܥܢܝ ܠܐ ܝܢܐ ܚܕ ܡܢܕܝ، ܐܡܝܪܝ ܡܨܐ ܐܢܫܐ ܡܦܠܚ ܕܚܙܐ ܣܘܪ̈ܝܬܐ ܪܒܐ ܫܦܝܪ̈ܐ ܘܐܢܝ ܒܬ ܓܪܫܝ ܠܗ ܚܘܒܐ ܕܝܠܐ ܙܥܘܪܐ، ܩܐ ܝܠܦܬܐ ܕܠܫܢܐ. ܚܕ ܡܢܕܝ ܐܚܪܢܐ ܪܒܐ ܐܢܢܩܝܐ ܝܠܗ ܩܕ ܡܦܠܚܚ ܦܝܠܡܐ ܩܐ ܕܚܙܝ ܝܠ̈ܐ ܘܒܢܬ̈ܐ ܕܐܟܝ ܒܬ ܡܦܠܚܝ ܐܢܝ ܚܫܚܬ̈ܐ ܕܝܢܐ ܒܝܠܦܐ ܠܗ ܚܕܬܐ. ܕܐܟܝ ܐܢܝ ܚܫܚܬ̈ܐ ܒܬ ܦܝܫܝ ܡܘܦܠܚܐ ܓܘ ܦܬܓܡܐ. ܘܐܝܟ ܕܐܡܝܪܝ ܕܐܢܝ ܪܒܐ ܝܩܬܐ ܝܗܘܐ، ܝܘܡܐ ܕܐܪܒܥܒܫܒܐ ܬܒ ܠܝ، ܦܠܚ ܠܝ ܩܕ ܗܘܕܪܝ ܐܢܝ ܣܘܪ̈ܝܬܐ ܕܠܐܟܐ ܕܡܘܚܙܐ ܠܝ، ܘܐܦ ܗܘܡܙܡ ܠܝ ܡܢ ܬܠܬܐ ܝܠܘܦ̈ܐ ܕܝܝ ܓܘ ܒܝܬ ܨܘܒܐ، ܝܠܘܦ̈ܐ ܐܬܘܪ̈ܝܐ، ܘܛܠܒ ܠܝ ܡܢܝܗܝ ܩܕ ܗܝܪܝ ܠܝ ܩܕ ܛܠܝ ܒܝܡܐ ܩܐ ܚܕ ܦܝܠܡܐ، ܩܕ ܡܚܙܚ ܩܐ ܛܘܦܣܐ ܕܐܟܝ ܚܒܪ̈ܢܐ ܥܣܩܐ ܝܢ ܚܒܪ̈ܢܐ ܚܕܬ̈ܐ ܕܦܝܫܝ ܩܪܝܐ، ܩܕ ܦܝܫܝ ܡܘܦܠܚܐ. ܗܕܝܐ ܐܝܬܠܢ ܚܕ ܦܝܠܡ ܟܪܝܐ ܕܦܝܫ ܠܗ ܡܛܘܠܐ ܡܢ ܩܕܡ ܬܪܝ ܝܘܡܢ̈ܐ. ܦܫܡܬܐ ܓܘܪܬܐ ܠܐ ܝܠܗ ܪܒܐ ܠܚܝܡܐ، ܣܒܒ ܡܛܠ ܕܐܢܐ ܟܪܝܬܐ ܝܗܘܐ، ܒܣ ܐܗܐ ܝܠܗ ܚܕ ܛܘܦܣܐ. ܚܕ ܚܠܛܐ ܗܘܐ ܠܗ ܩܕ ܩܠܐ ܠܐ ܝܠܗ ܦܠܛܐ ܨܦܝܐ، ܩܠܐ ܚܒܛܐ ܝܠܗ ܓܘ ܚܕܕܐ، ܒܣ ܢܝܫܝ ܝܠܗ ܩܕ ܐܢ ܡܦܠܚܚ ܟܠ ܐܕܫ̈ܐ ܕܐܝܬܠܢ ܩܐ ܡܠܦܬܐ ܕܝܠ̈ܐ ܘܒܢܬ̈ܐ، ܘܐܢ ܚܒܪ̈ܢܐ ܚܕܬ̈ܐ، ܐܢ ܚܫܚܬ̈ܐ ܘܡܠ̈ܐ ܚܕܬ̈ܐ ܦܝܫܝ ܡܘܠܦܐ، ܦܝܫܝ ܡܘܦܠܚܐ ܓܘ ܗܡܙܡܬܐ، ܒܬ ܫܒܩܐ ܕܝܠ̈ܐ ܘܒܢܬ̈ܐ ܬܚܪܝ ܠܗܘܢ ܘܠܐ ܡܢܫܝ ܠܗܘܢ ܘܐܦ ܐܢܝ ܒܬ ܡܦܠܚܝ ܠܗܘܢ. ܕܘܠܢ ܫܡܗ ܡܟܐ ܦܩܝܐ. ܩܢܕܘܠܬܝ ܟܫܝܪܐ. ܟܡܐ ܨܦܝܝ. ܫܠܡܐ ܠܘܟܘܢ. ܫܠܡܐ، ܕܐܟܝ؟ ܨܦܝܝ ܒܣܝܡܐ، ܐܚܬܘܢ ܕܐܟܝ؟ ܨܦܝܝ ܒܣܝܡܐ. ܨܦܝܝ. ܐܝܟܐ ܝܘܬ ܒܪܚܫܐ؟ ܕܘܢܓܘܓܐ ܩܕ ܦܫܩܢ ܠܗ ܐܩܠܝ. ܩܡܘܕܝ؟ ܟܠ ܣܬܘܐ ܠܐ ܝܢܐ ܛܪܝܐ ܕܪܚܬܐ. ܕܝܐ ܛܪܝܪܐ ܫܒܬܐ ܕܝܐ ܐܨܠܐ ܕܐܩܠܬܝ ܒܐܡܪܐ. ܐܡܝܪܝ ܦܠܛܢ ܓܘܪܢ ܚܫܐ ܩܕ ܫܚܢܝ ܐܩܠܬܝ. ܟܐ ܨܦܝܝ، ܦܩܕ ܣܘܩ ܟܣܠܐ. ܚܕ ܡܢܕܝ، ܟܐܝ. ܫܚܝܢܐ، ܡܪܝܪܐ، ܡܘ ܒܥܝܐ. ܐܝܡܢ ܝܬܘܢ ܫܘܢܝܐ ܓܘ ܒܝܬܘܟܘܢ ܚܕܬܐ؟ ܩܡ ܚܕܬܢ ܬܪܝ ܬܠܬܐ ܝܪ̈ܚܐ. ܐܢܐ ܠܐ ܡܨܢ ܐܣܩܢ ܕܪܚܐ، ܐܝܬܠܘܟܘܢ ܡܣܩܢܐ ܓܘ ܕܐܘܐ ܒܢܝܢܐ؟ ܙܝܙܝ ܠܐ ܝܪܚܐ ܕܝܠܘܟܘܢ ܡܕܝܪܐ ܟܡܐ ܝܠܗ ܦܠܐ؟ ܬܠܬܐ، ܘܠܠܗ. ܬܠܬܐ. ܟܡܐ ܝܠܗ ܓܘܪܬܐ؟ 8 ܡܬܪ̈ܐ ܡܪܒܥܐ. ܟܡܐ ܨܦܝܝ، ܟܡܐ ܓܘܪܬܐ. ܓܘܪܬܐ. ܟܡܐ ܬܘܢ̈ܐ؟ ܬܠܬܐ ܬܘܢ̈ܐ، ܬܪܝ ܕܡܚܐ ܘܚܕ ܣܘܚܒܪܐ. ܟܡܐ ܓܘܪܐ ܒܝܬܘܟܘܢ. ܨܦܝܝ. ܐܢܬ ܦܩܕ ܐܣܩܚ ܟܣܠܐ. ܨܦܝܝ ܐܝܬܠܘܟܘܢ ܡܣܩܢܐ، ܗܡ ܕܐܟܝ ܕܐܣܩܢ ܐܩܠܬܝ ܡܪܝܐ. ܕܐܟܝ ܝܬܘܢ ܐܢܫ̈ܐ ܒܝܬܐ، ܕܐܟܝ ܝܢܐ؟ ܟܠܢ ܨܦܝܝ ܝܢܐ، ܐܚܬܘܢ ܕܐܟܝ ܝܬܘܢ ܐܢܫ̈ܐ ܒܝܬܐ؟ ܟܡܐ ܫܘܦܐ ܓܘܪܬܐ ܐܝܬܠܘܟܘܢ. ܒܣ ܡܬܠ ܠܐ، ܠܐ ܝܠܗ ܟܠܗ ܕܝܢ ܝܢܐ، ܓܒܐ ܕܝܢ ܝܢܐ، ܐܝܬܠܢ ܕܘܟܬܐ ܕܡܟܢܝܬܐ ܬܪܝ. ܪܒܝܬܐ. ܐܝܢܐ ܐܢܬ ܪܒܝܬܐ ܡܨܬ ܡܟܠܬ ܠܗ ܠܐܟܐ ܟܣܠܐ. ܡܣܩܢܐ. ܡܘ ܒܥܝܬ ܫܬܝܬ؟ ܡܘܕܝ ܐܝܬܠܘܟܘܢ؟ ܐܝܬܠܢ ܥܨܪܐ، ܐܝܬܠܢ ܟܐܝ. ܐܢܐ ܒܥܝܢ ܥܨܪܐ ܕܛܪܘܓܝ ܚܠܝ. ܐܝܬܠܘܟܘܢ ܥܨܪܐ ܕܛܪܘܓܝ ܚܠܝ؟ ܐܝܢܐ ܠܐ ܗܘܬ ܠܝ ܥܨܪܐ ܕܛܪܘܓܝ ܠܐ، ܠܐ. ܚܡܘܨܐ. ܠܐ، ܠܐ، ܠܐ. ܐܢܐ ܒܫܬܢ ܨܠܐ. ܚܘܐ ܝܢ ܠܐ ܚܘܐ؟ ܠܐ ܚܘܐ، ܙܚܡܬ. ܒܣܝܡܬܐ ܪܒܐ. ܕܐܟܝ ܡܘܚܒܪܐ؟ ܫܘܠܐ ܕܐܟܝ ܝܠܗ؟ ܒܥܒܕܚ ܒܠܝܓܐ ܒܡܕܪܣܐ، ܘܗܕܝܐ ܐܝܬܠܢ ܚܕ ܫܘܠܐ ܡܢ ܫܪܝܟܘܬܐ ܕ ܡܘܫܝ ܠܝ ܡܝܐ ܡܟܐ ܦܩܝܐ، ܐܙܠ ܡܝܐ. ܐܢܐ ܝܢܐ ܡܟܐ ܦܩܝܐ؟ ܗܐ، ܪܒܐ ܝܢܐ. ܟܫܝܪܐ، ܟܡܐ ܝܠܗ ܪܚܩܐ ܒܝܬܘܟ ܡܐܟܐ؟ ܡܢ ܒܝܬܘܟܘܢ؟ ܪܒܐ ܩܘܪܒܐ. ܩܘܪܒܐ. ܚܕ 10 ܡܦܚ. ܨܦܝܝ، ܨܦܝܝ. ܫܒܒܐ. ܐܬܬ ܟܣܠܢ. ܡܒܝܢܬ. ܡܒܝܢܬ ܕܐܬ، ܪܒܐ ܫܘܠܢ̈ܐ ܒܝܬܘܟܘܢ. ܒܣܝܡܐ ܪܒܐ. ܩܪܝܢܐ ܒܣܝܡܐ. ܩܪܝܢܐ ܕܐܟܝ ܝܠܗ؟ ܒܪ ܚܝܪ ܩܪܝܢܐ ܒܣܒܒ ܡܫܩܠܐ ܪܒܐ ܬܪܡܝܬܐ ܐܚܪܝܬܐ ܓܘ، ܐܢܐ ܘܚܕ ܚܒܪܝ ܝܠܗ ܦܠܚܐ ܓܘ ܫܪܝܟܘܬܐ ܕ، ܝܠܗ ܬܝܐ ܦܪܩ ܟܠ ܡܢܕܝ. ܒܬ ܦܪܣܚ ܠܗ ܓܘ ܚܕ، ܒܬ ܦܪܣܚ ܠܗ ܦܘܡܐܝܬ، ܠܐܟܐ ܓܘ ܒܝܬ ܨܘܒܐ. ܒܚܙܝܐ ܝܠܗ ܥܣܩܐ ܕܟܠ ܐܢܫ̈ܐ ܘܐܡܪܬ ܠܗ ܦܘܡܐܝܬ. ܠܐ، ܐܢܐ ܕܘܢ ܗܘܙܪܐ، ܚܘܪܙܐ ܬܘܦܩܢ، PowerPoint، ܡܦܠܚܢ ܚܕ ܫܒܥܐ ܡܢ ܬܡܐ ܐܝܬ ܡܢܕܝܢ̈ܐ ܕܒܥܝܢ ܐܡܪܢ ܐܢ ܢܘܩܙ̈ܐ، ܐܢ ܗܝ ܒܥܝܢ ܐܡܪܢ. ܐܡܦܘܪܐ ܦܪܝܩܐ ܚܕܟܡܐ ܡܢ ܢܘܬ̈ܐ ܣܘܪ̈ܐ ܡܢ ܐܢܐ ܝܘܡܢ̈ܐ. ܐܚܬܘܢ ܩܪܝܢܐ. ܐܘܦ ܐܚܢܝ ܨܦܝܝ ܝܠܗ ܦܝܫܢ ܚܕ ܫܒܬܐ. ܡܘ ܐܝܬ ܠܘܟܘܢ ܣܚܣܝܬ̈ܐ، ܬܪܡܝܬ̈ܐ؟ ܦܝܫܐ ܚܕ ܣܚܣܝܬܐ ܦܝܫܐ. ܐܘܟܝ. ܐܢܐ ܐܝܬ ܠܝ ܬܪܝ ܣܚܣܝܬ̈ܐ. ܐܬܪܝ ܓܘ ܡܘܕܝ ܡܠܘܐ ܐܝܬ ܠܘܟ ܣܚܣܝܬ̈ܐ؟ ܐܝܬ ܠܝ ܚܕܐ ܣܚܣܝܬܐ ܕܚܘܫܒܢܝܐ، ܘܐܝܬ ܠܝ ܚܕܐ ܣܚܣܝܬܐ ܕܦܝܙܝܐ. ܘܐܢܬ ܝܬܘܬܐ ܡܘܕܝ ܣܚܣܝܬܐ ܐܝܬ ܠܘܟ؟ ܐܢܐ ܐܝܬ ܠܝ ܚܕܐ ܣܚܣܝܬܐ ܡܚܪܘܬܐ ܕܒܢܝܢܐ. ܗܘܕܪܬܘܢ ܩܐ ܣܚܣܝܬ̈ܘܟܘܢ؟ ܗܐ، ܗܘܕܪ. ܟܡܐ ܨܦܝܝ. ܟܡܐ ܨܦܝܝ. ܒܣܝܡܐ ܪܒܐ، ܓܪܓ ܦܚܠܝܬܘܢ، ܓܪܓ ܦܚܠܢ ܒܝܐ. ܘܐܦ ܐܝܬ ܠܘܟܘܢ ܕܪܫܐ. ܗܘܝܬܘܢ ܪܒܐ ܒܣܝܡܐ ܘܗܘܐ ܒܝܬܘܟܘܢ ܒܪܝܟܐ. ܒܣܝܡܐ ܪܒܐ. ܡܟܐ ܫܠܝܩܐ ܪܒܐ ܒܣܝܡܐ. ܗܡ ܠܐ ܫܠܝܩܐ ܕܚܠܚ ܗܘܐ. ܐܚܪ ܣܠܡ ܡܘܕܝ ܒܣ ܚܕܐ ܓܗܐ ܐܚܪܬܐ ܒܫܩܠ. ܚܕܐ ܓܗܐ ܐܚܪܬܐ ܕܐܟܝ ܕܚܠܚ ܗܘܐ ܪܒܐ ܨܦܝܝ. ܐܢܐ ܚܕܟܡܐ ܪܒܐ ܣܘܠܢ̈ܐ. ܡܐܝܟܐ ܙܘܝܢ؟ ܟܝܠܘ ܟܡܐ؟ ܟܝܠܘ ܝܗܘܐ 26. ܐܢܐ ܪܒܐ ܣܘܠܢ̈ܐ. ܒܣܝܡܐ. ܐܢܐ ܦܠܦܠ ܪܒܐ ܓܘܢܐ ܣܘܠܢ̈ܐ. ܐܢܐ ܡܢ ܘܝܠܝܣ. ܐܘܦ ܐܢܐ ܡܢ ܘܝܠܝܣ، ܟܠܗ ܐܢܐ ܡܢ ܘܝܠܝܣ ܝܢܐ. ܐܦ ܐܢܐ ܨܦܝܝ، ܘܝܠܝܣ ܙܘܢ ܚܕܟܡܐ ܘܦܝܪܐ. ܗܕܝܐ ܫܩܠܢ ܠܗ ܚܘܫܢܐ، ܒܠܟܐ ܒܫܠܡܐ. ܐܘܟܝ، ܪܒܐ ܨܦܝܝ. ܐܘܟܝ. ܚܒܝܒܝ، ܡܪܬܢܝ ܝܩܝܪܐ، ܟܠ ܒܬ ܠܐܟܐ. ܐܢ ܐܝܬܠܘܟܘܢ ܒܘܩܪ̈ܐ، ܚܕܘܬܐ ܒܬ ܓܘܒܢ، ܐܢ ܡܨܢ، ܐܢ ܐܝܬܠܝ ܦܘܢܝܐ ܩܐܠܗ ܒܬ ܓܘܒܢ ܚܕܘܬܐ. ܐܝܬܠܘܟܘܢ ܒܘܩܪ̈ܐ؟ ܐܝܟ ܕܡܘܕܟܪܝ ܡܢ ܩܕܡ ܥܕܢܐ ܩܕ ܐܢܐ ܝܗܘܐ ܒܣ ܡܚܙܝܬܐ ܕܚܕ ܪܥܝܢܐ ܦܪܨܘܦܝܐ. ܘܪܒܐ ܐܝܬܠܝ ܛܥܢܬܐ ܕܡܢܬܐ ܡܢܘܟܘܢ ܟܠܘܟܘܢ ܕܡܘܫܡܥ ܠܘܟܘܢ ܐܠܝ. ܐܝܬ ܓܘ ܟܬܒ̈ܐ ܦܪ̈ܝܫܐ ܘܚܕ ܒܚܙܝܐ، ܩܐ ܛܘܦܣܐ ܚܙܐ ܠܝ ܓܘ ܕܐܗܐ ܟܬܒܐ ܕܡܕܠܝܢ ܕܝܒܝܣ ܐܢ ܚܫܚܬܐ. ܒܣ ܚܕܟܡܐ ܡܢܝܗܝ ܡܒܝܘܢܐ ܝܠܗ ܕܠܫܢܐ ܕܝܢ ܐܝܟ ܕܡܘܚܫܚܢܐ. ܐܗܐ ܒܘܩܪܐ ܒܚܫܒܢ ܒܨܦܝܝ ܗܘܝ ܠܗ ܩܐ ܡܠܦܢ̈ܐ ܝܩܝܪ̈ܐ ܕܝܢܐ ܝܬܝܒܐ ܐܟܐ ܕܠܫܢܐ ܐܬܘܪܝܐ. ܐܡܪ ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢܘܟܘܢ، ܗܘܝܬܘܢ ܪܒܐ ܒܣܝܡܐ. ܐܚܬܘܢ ܚܘܒܢ ܘܐܝܩܪܢ ܩܐ ܡܠܦܢܢ ܚܒܝܒܐ. ܠܐ ܡܢ ܢܫ̈ܐ ܠܐ ܒܪܐ، ܐܡܪܐ ܝܠܗ ܪܒܝ ܣܡܝܪ، ܐܡܝܪܗ ܐܢܐ ܠܐ ܝܘܢ ܣܘܪܬ. ܗܡ ܐܘ ܕܠܐ ܝܕܥ ܗܕܟܐ، ܗܡ ܐܢ ܕܝܕܥ ܗܘܐ ܕܐܟܝ ܗܘܐ. ܚܘܒܢ ܘܐܝܩܪܢ ܩܐ ܕܝܘܟ ܪܒܝ، ܪܒܐ ܚܕܝܐ ܝܘܚ ܕܐܗܐ ܡܠܘܐܐ ܒܣܝܡܐ ܘܫܦܝܪܐ ܩܐ ܡܢܗܪܬܐ. ܘܐܝܬܠܢ ܫܘܟܢܐ ܩܐ ܕܝܘܟ. ܗܕܝܐ ܥܕܢܐ ܡܢܝܚܬܐ ܝܠܗ ܚܕܐ ܓܗܐ ܐܚܪܬܐ. ܐܬܐ ܪܒܝ ܡܝܟܐܝܠ ܠܐܟܐ. ܝܐ ܚܒܝܒܐ ܡܠܦܢܐ، ܡܝܟܐܝܠ ܡܡܘ ܡܪܒܝܢ. ܠܐ ܡܫܘܬܘܬܐ ܐܪܙܢܐ، ܠܐ ܐܢܫܐ ܕܩܢܝܐ ܝܠܗ ܕܪܡܢܐ. ܪܒܝ ܡܝܟܐܝܠ ܡܡܘ ܐܙܠ ܠتقاعد ܒܝܬ ܥܪܒܝ. ܦܐ ܫܢܬܐ ܐܚܪܝܬܐ ܝܠܗ ܩܐ ܡܠܦܢܘܬܐ ܕܝܗ، ܒܣ ܒܝܘܚ ܐܬܝܐ ܡܢܗ ܩܐ ܟܠ ܙܒܢܐ. ܦܐ ܐܕܝܘܡ ܡܢ ܚܕܝܚ ܒܝܬ ܪܒܝ ܡܝܟܐܝܠ ܕܝܠܗ ܥܡܢ ܠܐܟܐ، ܘܗܘܢ ܡܗܘܙܪܐ ܚܕ ܟܝܟܐ ܩܐ ܪܒܝ ܡܝܟܐܝܠ ܒܠܘܐ. ܝܥܢܝ ܕܘܙܘܬܐ ܗܘܐ ܠܗ ܚܕ ܦܓܥܐ ܩܬܝ. ܦܓܥܐ ܒܝܕܥܝܬܘܢ ܡܘ ܝܠܗ؟ ܠܐ. ܦܓܥܐ ܝܥܢܝ مفاجأة. ܓܘ Jönköping ܩܡ ܚܕ ܝܪܚܐ ܝܗܘܐ، ܐܘܦ ܐܢܐ ܚܒܪ̈ܘܬܐ ܡܠܦܢ̈ܐ، ܟܐ ܓܡܥܚ ܟܠ ܥܕܢܐ ܒܥܕܢܐ، ܕܘܢܐ ܓܡܘܥܐ ܙܘܙ̈ܐ، ܐܢܐ ܩܡ ܬܪܢ ܠܗ ܓܪܫܐ ܦܦܪܘܣ، ܓܝܓܪܐ، ܬܘܢܢܝܬܐ. ܐܢܝ ܕܡܢܝ ܐܡܪܝ، ܐܢܝ ܕܡܘ ܝܠܗ ܩܨܬ؟ ܐܡܪ ܠܗ ܟܘ ܡܢܕܝ ܠܐ ܝܠܗ، ܐܢܝ ܕܘܢܐ ܕܚܕ. ܐܢܝ ܓܡܘܥܐ ܙܘܙ̈ܐ. ܚܪܬܐ، ܝܘܡܐ ܕܥܒܕ ܠܗܘܢ ܡܫܬܘܬܐ، ܐܝܬ ܗܘܐ ܩܘܪܒܐ 350 ܐܢܫ̈ܐ ܓܘ ܕܗܝ ܐܘܢܐ. ܩܡ ܩܪܝ ܠܝ ܬܡܐ، ܩܡ ܡܘܚܙܐ ܠܗܘܢ ܚܕ ܦܝܠܡܐ ܗܠܒܬ. ܐܠܦܘܢܣ ܐܬܝܐ ܗܘܐ ܓܪܝܫܐ ܒܫܟܠܐ ܓܘ ܒܝܬܐ، ܥܒܝܕܐ ܗܘܐ ܚܕ ܦܝܠܡܐ ܪܒܐ ܣܘܕܢܐ. ܡܢ ܥܘܡܪܐ ܕܝܝ 6 ܫܢ̈ܐ ܗܠ ܐܕܝܘܡ ܝܘܡܐ. ܗܝ ܒܣܝܡܐ ܪܒܐ ܡܫܬܐܠܢ̈ܐ ܕܐܗܐ ܪܡܫܐ، ܕܐܗܐ ܝܘܡܐ، ܕܐܗܐ ܐܝܩܪܐ، ܘܒܣܒܪܐ ܝܘܚ ܩܕ ܕܥܬܝܕ ܟܠ ܚܕ ܡܠܦܢܐ ܘܟܠ ܚܕ ܡܒܪܝܢܐ، ܐܡܪܚ مبدع، ܕܗܘܝ ܠܗ ܬܫܡܫܬܐ ܩܐ ܒܢܝ̈ ܡܠܬܗ، ܩܐ ܠܫܢܗ ܘܩܐ ܐܘܡܬܗ ܘܫܘܬܦܘܬܗ. ܗܠܒܬ، ܥܕܬܐ ܠܐ ܒܥܝܢ ܥܒܪܢ ܓܘܗ ܣܒܒ ܪܒܐ ܥܕܬ̈ܐ ܐܝܬܠܢ. ܪܒܝ ܩܫܐ. ܬܡܐ ܡܝܩܪܐ، ܡܘܚܙܐ ܚܕ ܐܝܩܪܐ ܩܬܗ، ܣܒܒ ܗܘ ܝܠܗ ܚܕ ܚܝܠܐ ܕܚܘܝܐ، ܝܥܢܝ قوة دافعة، ܩܐ ܐܚܪ̈ܢܐ ܐܘܦ ܐܢܝ ܕܡܣܡܝ ܒܠܐ. ܗܘ ܡܢܕܝ ܕܒܥܝܢ ܐܡܪܢ ܒܕܘܙܘܬܐ ܪܒܐ ܐܠܨܝܐ ܝܠܗ ܘܐܢܢܩܝܐ، ܩܕ ܐܕܝܘܡ ܝܘܡܐ ܐܚܢܢ، ܡܢܕܝ ܫܡܗ ܦܢܠܢܕܝܐ ܕܗܘܡܙܡ ܠܗ ܐܪܒܥܐ ܡܢܕܝܢ̈ܐ، ܗܘ ܡܢܕܝ ܐܢܢܩܝܐ ܪܒܐ ܝܠܗ press، ܝܠܗ ܟܬܒ̈ܐ. ܐܚܢܢ ܟܬܒ̈ܐ ܕܝܢ ܡܣܟܢ̈ܐ، ܐܬ ܦܫܡܬܐ ܝܠܗ ܩܕ ܠܝܬ ܣܢܕܬܐ ܩܬܝܗܝ. ܝܗܒܬ ܠܗ ܟܬܒܐ ܒܠܫܢܐ ܥܪܒܝܐ، ܐܡܪܘܟ ܘܠܐ ܡܢ ܥܪܒܝܐ ܚܪܝܩܐ. ܝܗܒܬ ܠܗ ܒܠܫܢܐ ܐܢܓܠܣܢܝܐ، ܐܡܪܘܟ ܘܠܐ ܐܢܓܠܣܢܝܐ ܡܡܛܝܐ ܝܢܐ ܠܕܐܗܐ ܝܘܡܐ. ܝܗܒܬ ܠܗ ܒܠܫܢܐ ܐܬܘܪܝܐ، ܐܡܪܘܟ ܘܠܐ ܠܐ ܝܕܥܢ ܩܪܐ ܒܠܫܢܐ ܐܬܘܪܝܐ. ܐܝ ܛܝܒ ܡܘܕܝ ܠܫܢܐ ܝܘܚ؟ ܓܪܓ ܪܒܝ ܣܡܝܪ ܐܝܐ ܫܪܝ ܠܗ ܗܘ ܕܦܝܠܡܐ ܩܕ ܒܘܫ ܓܘ ܫܘܠܐ. ܠܐ ܝܠܗ ܪܒܝ ܣܡܝܪ. ܐܝܓܗ ܒܘܬ ܗܕܐ، ܕܚܡܬ ܠܗ ܐܡܪܢ ܗܡܫܐ. ܠܫܢܐ ܥܬܝܩܐ ܝܢ ܣܦܪܝܐ ܫܒܘܩ ܐܡܪܢ. ܣܦܪܝܐ ܒܘܫ ܗܣܢܝܐ ܝܠܗ ܗܘܝܐ، ܠܐ ܥܬܝܩܐ، classic. ܗܘ ܕܦܪܡܝ ܠܗ، ܠܫܢܐ ܣܦܪܝܐ، ܗܘ ܕܦܪܡܝ ܠܗ ܒܬ ܡܪܘܝ ܠܗ. ܗܘ ܕܠܐ ܦܪܡܝ ܠܗ ܒܬ ܡܛܠܝ ܠܗ. ܐܝܓܗ ܐܚܢܢ ܠܫܢܐ ܚܕܬܐ ܐܕܝܘܡ ܝܘܡܐ ܕܝܠܗ ܣܦܪܝܐ ܕܩܐܡ ܡܚܘܕܬܐ، ܗܘ ܝܠܗ ܠܫܢܐ ܣܦܪܝܐ ܐܨܠܝܐ. ܠܥܙܐ ܡܥܪܒܝܐ ܒܘܫ ܐܝܬܠܗܘܢ ܟܠܣܝܟܝܐ ܐܡܪܚ ܠܗ، ܐܝܢܐ ܐܚܢܢ ܕܠܐ ܡܛܘܪܢܘܬܐ ܗܘܐ ܠܢ، ܗܕܝܐ ܩܡ ܗܘܐ ܠܗ ܓܪܡܬܝܩܐ ܘܬܘܪܨܢ ܠܗ ܫܟ. ܒܘܬ ܗܕܐ ܣܢܕܬܐ، ܒܕܘܙܘܬܐ، ܟܠ ܚܕ ܒܝܬܐ ܐܬܘܪܝܐ، ܣܘܪܝܝܐ، ܐܪܡܝܐ، ܟܠܕܢܝܐ، ܓܪܓ ܗܘܐ ܚܕ ܣܗܡܐ، ܚܕ ܟܬܒܐ، ܗܪ ܚܕ ܟܬܒܐ ܗܘܐ ܓܘ ܒܝܬܐ ܡܘܬܒܐ. ܝܥܢܝ ܡܘܕܝ ܝܠܗ ܚܣܪܢܐ؟ ܦܟܝܬ ܓܝܓܪܐ ܕܘܠܗ 60 ܟܪܘܢܐ، ܟܬܒܐ ܕܘܠܗ 50 ܟܪܘܢܐ. ܡܘ ܒܚܣܪ ܐܢܫܐ؟ ܝܥܢܝ ܐܝܬ ܗܡܙܡܝܬ̈ܐ ܪܒܐ ܕܐܡܪܚ ܠܗܘܢ، ܘܒܘܬ ܐܢܐ ܚܫܚܬ̈ܐ ܕܗܘܡܙܡ ܠܗ ܪܒܝ ܣܡܝܪ، ܗܠܒܬ ܐܝܬ ܠܥܙܐ ܓܘ ܩܨܬ. ܐܢܐ ܠܥܙܐ ܡܨܐ ܐܢܫܐ ܡܕܟܝ ܠܗܘܢ، ܪܦܝ ܠܗܘܢ ܓܘ ܓܘܪܒܐ ܕܐܟܝ ܕܐܡܪܝ ܠܗ. ܒܘܬ ܗܕܐ ܒܥܝܬ ܐܡܪܢ ܠܗ ܚܕ ܡܢ ܗܡܙܡܬܝ، ܗܡܙܡܝܬ̈ܐ ܪܒܐ ܝܢܐ، ܠܐ، ܐܘ ܕܗܡܙܡ ܒܘܬ ܠܫܢܐ ܠܐ ܩܪܐ ܠܫܢܐ. ܐܝܢܐ ܒܕܥܬܝܕ ܐܢ ܐܠܗܐ ܡܢܬܐ ܗܪ ܒܬ ܗܘܝܐ ܕܩܛܥ ܥܡܘܟܘܢ ܠܡܠܘܐ ܬܪܡܝܬ̈ܐ ܐܚܪ̈ܢܐ. ܠܫܢܐ ܝܠܗ ܕܡܝܐ ܕܚܕ ܐܝܠܢܐ. ܐܝܠܢܐ ܐܢ ܟܣܚܬ ܠܗ، ܝܗܒܠܘܟ ܛܥܘܢܬܐ، ܠܐ ܟܣܚܬ ܠܗ، ܠܐ ܝܗܒܠܘܟ ܛܥܘܢܬܐ. ܒܘܬ ܗܕܐ، ܐܚܢܢ ܠܫܢܢ ܓܪܓ ܕܟܚ ܠܗ ܐܕܝܘܡ، ܟܣܚܚ ܠܗ، ܡܬܚ ܚܫܚܬ̈ܐ ܚܕܬ̈ܐ ܕܝܠܗ ܒܪܝܐ ܓܘܗ. ܗܡܙܡܝܬ̈ܐ ܐܚܪ̈ܢܐ، ܚܘܒܢ ܐܝܩܪܢ ܩܐ ܟܠܘܟܘܢ، ܘܒܣܒܪܐ ܝܘܚ. والله، ܡܢܕܝܢ̈ܐ ܪܒܐ ܐܝܬ، ܒܣ ܠܐ ܝܕܥܢ ܕܐܟܝ ܐܣܪܢ ܠܝܬܘܢ. ܗܘܝܬܘܢ ܒܣܝܡ̈ܐ ܪܒܐ.